वेल्थ क्रिएटर एपिसोड को आपण समस्त को स्वागत। एटा हमर स्टॉक मार्केट ऊपर गोटे सीरीज आम करने चाहूँ जो कि फर्स्ट वीडियो रे आम केवल बेसिक टर्मिनोलॉजी जमती कि आपणकर एनएसई बीएसई सीएसटीएल ये सब जिनस कौन से कौन पे काम आसे से विषय वीडियो में आलोचना करवा। स्टॉक मार्केट आमर आपण मैंने शुणी थे स्टॉक मार्केट एबे रिसेंटली आपण जदि आज न्यूज देखिए आज स्टॉक मार्केट क्रैश करिगला बेले बेले से स्टॉक मार्केट रो आज उछाल आसी सब जिनस किसी जन आपण मैंने जदि जानी बेसिक टर्मिनोलॉजी वीडियो टी स्किप करें जो मैंने पूरा नुआ आउ किसी जानिया को चाहूँगी से माने वीडियो टी देखंतु। स्टॉक मार्केट आपनकर दी भाग विभक्त प्रथम हूँ प्राइमरी मार्केट सेकेंड हूँ आमर सेकेंडरी मार्केट। ओके मु फास्ट कहीदे आपनकर सॉरी मु फास्ट कहीदे दिस सेकेंडरी मार्केट ऊपर फास्ट कहीदे। सेकेंडरी मार्केट टा कौन जोटा कि आमर ट्रेडिंग नॉर्मल ट्रेडिंग जोटा डे टू डे ट्रेडिंग चलती जो आपने जानी आमर ए ट्रेडिंग टाइम हूँ 9:15 टू 3:30 9:15 AM टू 3:30 PM मैंने सकाळ 9:15 स्टार्ट हुए आफ्टरनून मैंने अपराह्न 3:30 शेष हुए सेटा सैटरडे संडे छुट्टी रोचे आपंकर सोमवार शुक्रवार पर्यंत चलुची सेकेंडरी मार्केट सेटा जोटा आम डेली डे टू डे लाइफ रे जोटा डेली आम ट्रेडिंग करटा हूँ सेकेंडरी मार्केट आ जोटा प्राइमरी मार्केट आपंकर जोटा कि जिते कंपनी मार्केट एंट्री करुचे एवं रिसेंटली शुणुवे न्यूज आसी LIC आईपीओ आसला कि नायिका आईपीओ आसला एवं रिसेंटली मामा अर्थ आईपीओ आसवाक जाऊँगी आसनी तो सीटा हूँ जिते से गोटे कंपनी जिते शेयर मार्केट रे प्रवेश करें सेटा आमर हूँ प्राइमरी मार्केट से जिते से आईपीओ लॉन्च करे किसी जन से आईपीओ को किणती आईपीओ तापर जो मार्केट को आसे से आम आईपीओ सपोज आप कि ना तो डे टू डे लाइफ रे ट्रेडिंग करता जेपरिक किसी जन बिकी था किसी जन कि था। ओके शेयर मार्केट कौन होता है जेपरिक आम जमी आमर जमी हाट बसुची हाटरे कौन हुए सपोज आपणकर बैगण गोटे जगार आसीगला डिमांड जदि बैगणर डिमांड बहुत अच्छी माने क्वांटिटी बैगणर कम अच्छी हाटरे लोक बहुत डिमांड करमको बैगण दरकार बोली तो से कौन हुए ना तार प्राइस तार जो रेटा बढ़ी जाए सपोज 5 टंका केजी अच्छी तो तार रेटा धीरे धीरे 6 टंका जदि आहरी जन डिमांड कले माने कम अच्छी परिमाण तार कम अच्छी ताले धीरे धीरे तार रेटा बढ़ी जाए शेयर मार्केट भी सेम जिनस जदि गोटे जिनसर डिमांड बढ़ी चलला तो तार प्राइस बढ़ी जीवो सपोज क्वांटिटी बढ़ीगला डिमांड कमीगला तो प्राइस कमी से अनुसार शेयर मार्केट चले। ओके तापर आमर आसीगला बेसिक रे नेक्स्ट आम देखिए कौन आसटा आप बुझी जाइए प्राइमरी मार्केट कौन सेकेंडरी मार्केट कौन। ओके नेक्स्ट इज योर सेबी आप सेबी ना शुणुवे बहुत जगह सेबी कौन करे सेबी रो फुल फॉर्म हूँ सिक्यूरिटीज एंड एक्सचेंज बोर्ड ऑफ इंडिया। सेबी गोटे टाइप जमती पुलिस जमती रोचे किसी गोटे माने सपोज किसी गोटे क्राइम है तो ताकू से जगह रखा करे सपोज सेबी रे जमती कंपनी इंट्रोड्यूस कला तार आईपीओ देला कंपनी आईपीओ रे कौन कंपनी डिटेल्स तो मोर एति प्रोडक्शन होची मोर एति एम्प्लॉइज अच्छी मोर एति ऋण अच्छी को बैंक रु किंबा मो शेयर फॉरेन रे एति जण मते हेल्प करिसंती किंबा एमती मोर प्रॉफिट केते लॉस केते सब जिनस जोटा रहुची तार डिटेल्सटा सेबी को से देथिबो सेबी सेटा वेरीफाई करथिबो तापरे आमे जेतेबेले किणुचे शेयर जो माने लोकल माने डे टू डे ट्रेडर जो माने से माने जेतेबेले किणुचंती ताको जेमति किछि असुविधा न हुए एबे आपण सुनिथिबे सहारा इंडिया गोटे थिला कंपनी आगुरु से जेतेबेले बंद हो गला मार्केट रु तार पैसा एबे किछि लोक पाइ नाहंती बेले बेले स्ट्राइक करूचंती से सब जिनसटा ताको पैसा दबार काम से कंपनी रू पैसा आनियार काम से जिनस कंपनी आ लोकों भितर ठीक से सब चली कि नहीं ताको तदारख कर काम होची सेबी रो। ओके आ गोटे तापर नेक्स्ट आसला आपण शुणिथिबे आज एनएसई आज हमर निफ्टी एतिकी पॉइंट ऊपर को पळेला निफ्टी टा होची गोटे एनएसई रो स्टॉक गुडा निफ्टी अंडर आसंती
ତ NSE ଟା ଆପଣଙ୍କର ମୁମ୍ବାଇରେ ଅଛି। 92ରେ NSE ଟା ସ୍ଥାପନ କରାହେଇଛି। NSE ରେ ପ୍ରାୟ 2000+ କମ୍ପାନିଜ୍ ଅଛି। ଇଣ୍ଡିଆନ୍ ରୁପିଜରେ NSE ରେ କାମ ହେଉଛି, ଯେମିତିକି ନିଫ୍ଟି 50 କମ୍ପାନୀ ଆମେ ଶୁଣିଥିବେ, ନିଫ୍ଟି 50 ଏମିତି ଶୁଣିଥିବେ। ସେନ୍ସେକ୍ସଟା ହେଉଛି BSE ର, NSE ଟା ହେଉଛି ନ୍ୟାସନାଲ ଷ୍ଟକ୍ ଏକ୍ସଚେଞ୍ଜ, ଯୋଉଟାକି ଆପଣଙ୍କର ମୁମ୍ବାଇରେ ଅଛି। ଓକେ, ତାପରେ BSE ଟା ହେଉଛି ବହୁତ ପୁରୁଣା, ଆଗରୁ ମାନେ NSE ରୁ ଆଗରୁ କରାହେଇଛି। ଫାଉଣ୍ଡେସନ କରାହେଇଛି 1986ରେ କରାହେଇଛି। ବମ୍ବେ ଷ୍ଟକ୍ ଏକ୍ସଚେଞ୍ଜ ଏଟା ବି ଅଛି ଆପଣଙ୍କର ମୁମ୍ବାଇରେ ଅଛି। ଏଠି ଆପଣଙ୍କର ମୋର ଦ୍ୟାନ୍ 5000 କମ୍ପାନିଜ୍ ରେଜିଷ୍ଟର୍ଡ ଅଛନ୍ତି BSE ରେ। ଓକେ, ତାପରେ ଆପଣଙ୍କର ନେକ୍ସଟ ଆସିଲା NSDL ଆଉ CDSL। ଓକେ, NSDL ଟା ହେଉଛି ନ୍ୟାସନାଲ ସିକ୍ୟୁରିଟିଜ୍ ଡିପୋଜିଟୋରୀ ଲିମିଟେଡ୍। ଓକେ, CDSL ଟା ହେଉଛି ଆପଣଙ୍କର ସେଣ୍ଟ୍ରାଲ ଡିପୋଜିଟୋରୀ ସର୍ଭିସ ଲିମିଟେଡ୍। NSDL ଆଉ CDSL ର କାମ ହେଉଛି ଯୋଉଟା ଆପଣ ପଇସା ଯେତେବେଳେ ଆପଣ ଯେତେବେଳେ କରୁଛନ୍ତି, ଟ୍ରେଡିଂ କରିବେ କିମ୍ବା କୌଣସି କମ୍ପାନୀର କିଛି ସେୟାରରେ ଇନଭେଷ୍ଟ କରିବେ, ତ ଆପଣଙ୍କ ଗୋଟେ ଜଣେ ବ୍ରୋକର ଥିବ। ବ୍ରୋକର ଯେମିତିକି ଆପଣଙ୍କର ରହିଲା ଜିରୋଧା ରହିଲା, ଆନସିଏଲ ୱାନ୍ ରହିଲା, LIS ବ୍ଲୁ ରହିଲା, ଗ୍ରୋ ରହିଲା, ଏମିତି ବହୁତ ସାରା ଅଛନ୍ତି ବ୍ରୋକର। ସେ ବ୍ରୋକର ମାନଙ୍କୁ ଆପଣ କଣ କରିବେ ନା, ବ୍ରୋକରଙ୍କ ଥ୍ରୋରେ ଆପଣ କିଣିବେ ଗୋଟେ ସେୟାର। ସେ ଯୋଉ ପଇସାଟା ଆପଣ ଦେଲେ, ସେଇ ପଇସାଟା ବ୍ରୋକର ସେୟାର କିଣିବାରେ ଲଗେଇଦେଲା, କିନ୍ତୁ ଆପଣଙ୍କ ଆକାଉଣ୍ଟକୁ ସେୟାର ଆସିଲା କି ନାହିଁ, ସେ ସବୁ କାମ ବୁଝିବ NSDL ଆଉ CDSL, ଦି ଜଣ ଅଛନ୍ତି। ଓକେ, ତାପରେ ଟାଇପ ଅଫ ଟ୍ରେଡର୍ସ ବହୁତ ଟାଇପର ଟ୍ରେଡର୍ସ ଅଛନ୍ତି। ଯେମିତି ଆପଣଙ୍କର ଗୋଟେ ଜଣେ ରହିଲେ ରାଣ୍ଡମ ଟ୍ରେଡିଂ କେମିତି ହୁଏ ନା, ସପୋଜ ଆପଣ ଟ୍ରେଡିଂ କରୁଛନ୍ତି, ଆପଣଙ୍କୁ କିଏ ଜଣେ କହିଦେଲା, ପେପରରେ ଆପଣ ନ୍ୟୁଜ ଶୁଣିଦେଲେ, ଏବେ ସପୋଜ ଏବେ ଆଦାନୀ କମୁଛି, ଆଦାନୀ ଗ୍ରୁପର ସେ ଆଦାନୀ ପୋର୍ଟ ସପୋଜ କମୁଛି, ତ ଆପଣ କଣ କରିବେ ନା ଆଦାନୀ ପୋର୍ଟ ସେଲ୍ ମାରିଦେଲେ। ଆପଣ ଆଉ ଦେଖିଲେନି କି କଣ ପାଇଁ କମିଲା, ତା ଉପରେ କିଛି ଆନାଲିସିସ୍ କଲେନି, କିମ୍ବା ଆପଣଙ୍କ ସାଙ୍ଗ କହିଦେଲା, କିଛି ଟିପ୍ସ ଦେଇଦେଲା, କିମ୍ବା କୋଉ ଭିଡିଓରେ ଆପଣ କିଛି ଦେଖିଦେଲେ, ବେସ୍ଡ ଅନ୍ ଟିପ୍ସ, ମାନେ ଆପଣ କାହାଠୁ ଶୁଣିକିନା କିଛି ଡିସିସନ ନେଇଗଲେ, ରାଣ୍ଡମଲି ଟ୍ରେଡ୍ କରିଦେଲେ, ସେଟା ହେଉଛି ରାଣ୍ଡମ ଟ୍ରେଡିଂ। ଓକେ, ତାପରେ ହେଉଛି ଗୋଟେ ଇନସାଇଡର ନ୍ୟୁଜ୍ କଣ ହେଉଛି, ଯେମିତିକି ଆପଣଙ୍କର ସପୋଜ କି ରିଲେଟିଭ ଅଛନ୍ତି କିଛି ଗୋଟେ ବଡ଼, ସପୋଜ TCSରେ କି ଆପଣଙ୍କର ବଡ଼ ପୋଜିସନ, ଭଲ ପୋଜିସନରେ ଅଛନ୍ତି, ସିଏ ଜାଣିଲେ କି ଏ ବର୍ଷ TCS ଭଲ ପ୍ରଫିଟ୍ କରିଛି, ତ ତାର Q3 Q4 କିମ୍ବା Q1 Q2 ରେଜଲ୍ଟ ବାହାରିବା ପୂର୍ବରୁ ଆପଣଙ୍କୁ ଜଣେଇଦେଲେ କମ୍ପାନୀ ବହୁତ ପ୍ରଫିଟ୍ରେ ଅଛି, ଆପଣ ସେଇ ନ୍ୟୁଜ୍ ଶୁଣିକି TCSର ପକେଇଦେଲେ। ତ ଇନସାଇଡର ନ୍ୟୁଜ୍ ଆପଣ ମାନେ କିଛି ଜାଣିଗଲେ, କିଛି ସୋର୍ସରୁ ଇନସାଇଡରେ କ'ଣ ଚାଲୁଛି ତାର, ସେଇ ନ୍ୟୁଜ୍ ବେସିସ୍ରେ ଆପଣ କିଛି ଟ୍ରେଡିଂ କଲେ, ସେଇଟା ଏବେ ଇଲିଗାଲ ହେଇଯାଇଛି। ଯଦି ଧରା ପଡ଼ିଯାଆନ୍ତି କେହି ସେମିତି ଇନସାଇଡର ଟ୍ରେଡିଂ କରିକି, ତ ତାକୁ ପନିଶମେଣ୍ଟ କିଛି ଦିଆଯାଉଛି, କିଛି ଫାଇନ୍ କରାଯାଉଛି, କିନ୍ତୁ ଏଇଟା ଗୋଟେ ଟାଇପ୍ ଅଫ୍ ଟ୍ରେଡିଂ, କିଛି ଜଣ ଏଇ ଅନୁସାରେ ଟ୍ରେଡିଂ ବି କରନ୍ତି। ନେକ୍ସଟ ଇଜ ଫଣ୍ଡାମେଣ୍ଟାଲ ଆନାଲିସିସ୍। ତାପରେ ଫଣ୍ଡାମେଣ୍ଟାଲ ଆନାଲିସିସ୍ଟା କ'ଣ, ଯେମିତିକି ସପୋଜ ଆପଣ କିଛି ଷ୍ଟକ୍ କିଣିବାକୁ, ସପୋଜ ଆପଣ କୌଣସି ବି ଏକ କମ୍ପାନୀରୁ କିଣିବାକୁ ଚାହୁଁଛନ୍ତି, ତ ସେ କମ୍ପାନୀର ଡିଟେଲ୍ସ ଆପଣ ଷ୍ଟଡି କରିବେ, ଲାଇକ୍ ଯେମିତିକି ଆପଣ କମ୍ପାନୀ କେତେ ପ୍ରଫିଟେବୁଲ୍ ଅଛି, ଲାଷ୍ଟ କ୍ୱାର୍ଟର ଗୁଡ଼ାରେ ତାର ପ୍ରଫିଟ୍ ରେଟ୍ କେତେ ଅଛି, ତା ଏମ୍ପ୍ଲୟିଜ୍ ମାନେ କେମିତି, ସେ ଯେଉଁ ପ୍ରଡକ୍ସନ୍ କରୁଛି ତାର ଫ୍ୟୁଚର୍ କ'ଣ, ତାର ଋଣ କେତେ ଅଛି ବ୍ୟାଙ୍କରୁ, ଫରେନ୍ କରେନ୍ସି ଅନୁସାରେ ତାର କ'ଣ ଇଫେକ୍ଟ ପକଉଛି, ସେ ସବୁ ଜିନିଷକୁ ଆପଣ କମ୍ପ୍ଲିଟଲି ଷ୍ଟଡି କରିବେ, ତାର ବିଜନେସ୍ ମଡେଲ ଷ୍ଟଡି କରିବେ, ଫ୍ୟୁଚର ପ୍ରୋଜେକ୍ଟ ଷ୍ଟଡି କରିବେ, ସେସବୁ ଜିନିଷ ଷ୍ଟଡି କରିକି ଆପଣ ଯେତେବେଳେ ଟ୍ରେଡିଂ କରିବେ, ସେଟା ହେଉଛି ବେସ୍ଡ ଅନ୍ ଫଣ୍ଡାମେଣ୍ଟାଲ ଆନାଲିସିସ୍, ତାର ଫଣ୍ଡାମେଣ୍ଟାଲ କମ୍ପାନୀର ଦେଖିକି ଆପଣ ଟ୍ରେଡ୍ କରୁଛନ୍ତି। ଆଉ ଗୋଟେ ଟ୍ରେଡିଂ ରହୁଛି ଆପଣଙ୍କର ଟେକ୍ନିକାଲ ଆନାଲିସିସ୍ ଉପରେ। ଟେକ୍ନିକାଲ ଆନାଲିସିସ୍ ଉପରେ ମାନେ କିଛି ଇଣ୍ଡିକେଟର୍ସ ଆପଣ ୟୁଜ୍ କରିପାରିବେ, ତାପରେ ତାର ପ୍ରାଇସ୍ ଆକ୍ସନ୍ ସେ କେମିତି କରୁଛି, ମାନେ କେମିତି ତାର ଲୋକମାନେ କେତେ ଇଣ୍ଟରେଷ୍ଟେଡ୍, ଭଲ୍ୟୁମ୍ ତାର କେତେ ରହୁଛି, ସେ ସବୁ ଜିନିଷ ଆନାଲିସିସ୍ କରିକି ଆପଣ ଯେତେବେଳେ କିଛି ଗୋଟେ ଟ୍ରେଡ୍ କରିବେ, ସେଇଟା ଆପଣଙ୍କର ହେଉଛି ଟେକ୍ନିକାଲ ବେସିସ୍। ଏସବୁ ଜିନିଷ ଆମେ ଡିଟେଲ୍ସରେ ଜାଣିବା, ଯେହେତୁ ଏଇଟା ଗୋଟେ ଇଣ୍ଟ୍ରୋଡକ୍ସନ୍ ଟାଇପ୍ର ଥିଲା ଏବାଉଟ୍ ଷ୍ଟକ୍ ମାର୍କେଟ୍, ମାନେ ବେସିକ୍ ଟର୍ମିନୋଲୋଜି କ'ଣ କ'ଣ ୟୁଜ୍ ହୁଏ ଷ୍ଟକ୍ ମାର୍କେଟରେ, ସେଥିପାଇଁ ଆମେ ଏସବୁ ଜିନିଷ ସର୍ଟରେ ଖାଲି କହିଦିଆହେଇଛି। ଡିଟେଲ୍ସରେ ଆମେ ସବୁ ଜିନିଷ କେମିତି ଫଣ୍ଡାମେଣ୍ଟାଲ ଆନାଲିସିସ୍ କରାହୁଏ, ଟେକ୍ନିକାଲ ଆନାଲିସିସ୍ କେମିତି ହୁଏ, ତାର ଇଣ୍ଡିକେଟର୍ସ ସବୁ କ'ଣ ଅଛି,
ଷ୍ଟକ୍ ସବୁ କଣ କେମିତି ପରଫର୍ମ କରିବ, ଆମେ ସୁଇଙ୍ଗ ଟ୍ରେଡିଂ କଣ ମାନେ ଯେମିତି ଇଣ୍ଟ୍ରାଡେ କଣ, ସ୍କାଲ୍ପିଂ କଣ, ସୁଇଙ୍ଗ ଟ୍ରେଡିଂ କଣ, ସବୁ ଜିନିଷ ଆମେ ଧୀରେ ଧୀରେ ନେକ୍ସଟ ଭିଡ଼ିଓରେ ଆସିବା। ଆଉ ଆପଣଙ୍କୁ ଯଦି ଏଇ ଭିଡ଼ିଓଟି ଭଲ ଲାଗିଥିବ ନିହାତି ଭାବରେ ସେୟାର କରିବେ, ଚ୍ୟାନେଲକୁ ଲାଇକ୍ କରିବେ, ସବସ୍କ୍ରାଇବ୍ କରିବେ। ଓକେ, ଥ୍ୟାଙ୍କ ୟୁ ସୋ ମଚ୍।